10ଟା ପତେ କୁହାଯିବ, 10ଟା ଭିତରେ ଯେନ୍ ବେଶୀ କାଢ଼ି କରି ଦେଖେଇ ପାରଲ, ତାକେ ପ୍ରାଇଜ୍ ଦିଆଯିବ, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ, ହେଲା? ରେଡି? ୱାନ୍, ଟୁ, ଥ୍ରୀ, ଏପିସିୟମ। ହାଇଟ୍ କର, ହାଇଟ୍ କର, ଆର୍ କିଲୋ ହେବା। ସିଲୁ ଭାଇ ଆଗନୁ କହି ଦେଇଥିଲ କାଇଁ ଲୋକେ। ହେ, ଦେଖୁ ତ, କେନ୍ ଫାର୍ଷ୍ଟ ହଉଛନ୍। ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ଲେଖିଦିଅ, ସମସ୍ତେ ଲେଖ। ସରିଲା। 10ଟା ଚାନ୍ସ ରହୁଛେ ନା। ହେଲା, ରେଡି ଅଛ? ପିଲାମାନେ ଟିକେ ବେଶୀ ପାଖେ ହଉଛନ୍, ଜଲଦି ପହଞ୍ଚି ଦୌଡ଼ିଲେ ଟିକେ ଭଲ୍ ଲାଗତା କି। ଟିକେ ପଛେ ପଛେ ବସ, ବେଶୀ ପାଖେ ହଉଛ, ଟିକେ ଦହଡ଼ା ଦୁବା ଦେଖିଲେ କାଣା ଜାଣିବ। ହଏ। ପୁରା ସୁନିଟା ପଛକେ ହବ। ଆର୍, ହଁ, ଏବେ ରେଡି ହେଲା। ଟିକେ ଦୌଡ଼ି କରି ଦେଖାବା ଅଛି, ପାଖେ ଥିଲେ ଜଲଦି ଜଲଦି ଦେଖେଇ ଦଉଛ। ରେଡି କେଁ? ୱାନ୍, ଟୁ, ଜଲ୍ଦି ସବୁ ଠିକ୍ ରହୁଛେ ତ? ମାରତେ। ବିଳାପ। ବିଳାପ, ବିଳାପ, ବିଳାପ। ବିଳାପ, ବିଳମ୍ବ ହେଉଛୁ। ବାଃ। କିଏ ଫାର୍ଷ୍ଟ ଆସଲା? କିଏ ଫାର୍ଷ୍ଟ ଆସଲା? ତାକେ ଫାର୍ଷ୍ଟ ଦିଅ। ସିଲୁ ଭାଇ, ତମେ ଆଗନୁ କହି ଦେଇଛ କାଏଁ ଯେ ଲୋକକେ। ତିନିଟା ହେଲେ କିଏ? କିଏ ଅଛନ୍ତି କିଏ? ଦେଖ, ଚାନ୍ସ ଅଛି ତାହେଲେ, ଆଉ ଛଅଟା ଚାନ୍ସ ଅଛି, ଛଅଟା ଚାନ୍ସ ଅଛି ତାହେଲେ, ହେଲା। ବାହାର କର ସମସ୍ତେ। କଲସିୟ। ବାପରେ, ତାଲି ମାରିଦିଅ ଟିକେ, ଦିନେନ୍ଦ୍ର ଗାନ୍ଧୀ, ସବୁ ଫାଷ୍ଟ କରୁଛି। ଆଉ ଜଣେ, ଲାଷ୍ଟ ଚାନ୍ସ, ଲାଷ୍ଟ ଚାନ୍ସ, କିଏ ପାଇଲ? ଏଫିସିୟ, ଏଫିସିୟ। କଲସିୟ, ସରି, ସରି, କଲସିୟ। ଆୟୁଷ ତାଣ୍ଡି, ଆୟୁଷ ତାଣ୍ଡି। ରେଡି? ସମସ୍ତେ ରେଡି ଅଛ? ବାଇବେଲ ପାଇଲ ତ? ହୋସେୟ। ହୋସେୟ। ଆଉ ଦୁଇଟା ଚାନ୍ସ ଅଛି, ଓଏ, ଦୌଡ଼, ଦୌଡ଼, ଦୌଡ଼। ଟିକେ ରୁହ, 1 ମିନିଟ୍। ଏଇଟା କିରଣ ଭାଇ। ତିନିଟା ହେଇଗଲେ, ଦେଖ, ଜଲଦି ଜଲଦି ଖୋଜ। ଏବେ ଦେଖ, 6 ନମ୍ବର, 6 ନମ୍ବର। ରେଡି? ଦିଆହବା। ୱାନ୍, ଟୁ, ଥ୍ରୀ। ଫିଲିମୋନ। ଫିଲିପିଓ ନାଇଁ ବାହାର କର ନା। ଏ ଲୋକ ନୂଆ ନିଜର ବାଇବଲ ଦେବାର କଥା ହେ, ତାକର ବାଇବଲ ରଖିଛନ୍ ଯେ ଠିକ୍ ଜାନୁଛନ୍। ଫିଲିମୋନ, ଫିଲିମୋନ। ତାଲି ମାରିଦିଅ, ସୁନିଟା ଗାଇ ସମସ୍ତେ ଟିକେ। ଯେନ୍ଟା ବେଲେ, ଯେନ୍ଟା ପଛ ଦେଖ ଦିଅ, ଭୁଲ ହଉ, ରାଇଟ୍ ହଉ, ଆସ, ଭୁଲ ହେଲେ ଫେରି ଯିବ। ୱାରା, ବାଇବଲକେ କେନ୍ତା କରିଦେଲା ନାଇଁ। ଯେନ୍ ଯେନ୍ଟା ପହୁଛ ଆସ, ଦୌଡ଼ ତ ଖାଲି। ଦେଖ, ଆଉ ଗୁଟେ, ଦୁଇଟା ହେଲେ କେନ୍ତେ? ଦୁଇଟା ହେଲେ ତ? ଆଉ ଦୁଇଟା ଅଛନ୍, ଗୁଟେ କିଏ ସୁମିଷ୍ଟା ଖାଲି ଦେବେ। ଆଉ ଦୁଇଟା ଚାନ୍ସ ଅଛି ତାଲି। ଆଉ ଗୁଟେ ଚାନ୍ସ ଅଛି, ଆଉ କିଏ ଦେଖାବ? ଜଲଦି, ଜଲଦି। ଫିଲିମୋନ ଖୋଜ। ଟାଇମ୍ ଉଠେଇ ବଲେ ଦୁଇଟା ରଖିଦେମା, ହେଲା। ଫିଲିମୋନ। ସରଲା, ତିନିଟା ହେଇଗଲା ପିଲେ। ଏବେ ଆଉ ଥରେ ବାଇବେଲ ଖାପ, ସମସ୍ତେ ବାଇବେଲ ଖାପ। ଆଉ ତିନିଟା। ଏବେ ସମସ୍ତେ ଜାଣିଛ, ହେଲା। ଜୁନସ। ଜେରୁସାନନ୍ଦ, ଜେରୁସାନନ୍ଦ ଫାଷ୍ଟ। ଜୋହନ। ଏ ବଇରା ଦୋସ୍ତ, ଜୁନସ, ଜୋହନ, ହଁ, ସମାନ ସମାନ ଲାଗୁଛି। ପୁରା ଅଛନ୍ତି। ସରିଗଲା, ସରିଗଲା, ସରିଗଲା। ଏବେ ବାହାର କର ସମସ୍ତେ, ଆଉ ଥରେ ଖାପ ବାଇବେଲ। ଆଉ ତିନିଟା ଚାନ୍ସ ଅଛି, ତିନିଟା ଚାନ୍ସ। ଦ୍ୱିତୀୟ ଯୋହନ। ନାଇଁ ହେବା, ନାଇଁ ହେବା। କାଟା ଗୁଟେ ବି ନାଇଁ ହେବା। ଦ୍ୱିତୀୟ ଯୋହନ। ହେଲା ନା? ସେମିଷ୍ଟର ହେଲା। ଆଉ ଗୁଟେ ଚାନ୍ସ ଅଛି, ଆଉ ଗୁଟେ। ହଁ, ଇରାନସ, ଇରାନସ ଆଣିଛି, ଇରାନସ। ତିନିଟା ହେଇଗଲି। 9 ନମ୍ବର, 9 ନମ୍ବର। ଏବେ ସମସ୍ତେ ରେଡି? ୱାନ୍, ଟୁ, ଥ୍ରୀ। ଜିଖରିୟ। ଏ ଭୁଲ ଲୋକଟା କରବାର କଥା। ହେନ୍ତା ନାଇଁ ହୁଏ, ଖୁଜି ଖୁଜି ଠିଆ ହେଇ କରି ଖୁଜୁଛେ, ହେଟା ଗୁଟେ କଥା କେଁ? ଖୁଲିଲା ପରେ ଉଠବ, ନାଇଁ ଖୁଲି କରି। ଲାଷ୍ଟ ଚାନ୍ସ ହେଲା, ଏବେ ସମସ୍ତେ ବାହାର କରିବ। ଯିହୁଦା ପତ୍ର। ତିନିଟା ହେଲା କି? ତିନିଟା ହେଇଗଲା। ଦୁଇଟା ଅଛି, ଆଉ ଗୁଟେ ଚାନ୍ସ ଅଛି, ଖୁଜ ପାଇବେ। କାଣା? ଯିହୁଦା ପତ୍ର। ଆଉ ଗୁଟେ ଅଛେ, ଲାଷ୍ଟ ଦେଖ, ଲାଷ୍ଟ ଚାନ୍ସ, ଆଉ ଗୁଟେ ଦେଖେଇ ଦିଅ, ତାପରେ କମ୍ପିଟିସନ ସରିଯିବା। ଯିହୁଦା, ଯିହୁଦା। ଗୁଟେ ବି ନାଇଁ ହେବା କି? ଦୁଇଟା, ଲାଷ୍ଟ।